ସୁଟିଂ କର। ଭଲକି ସୁଟିଂ କରିଥା, ନେଟ୍ ଛାଡ଼ମା। ଯୋଗୀ ଭେଷ ଧଇଲା। ଆରେ ମୋର କପଟ କଳା, ଏ ମୋର କପଟ କଳା। ସୀତା ଜାଣି ନେଲା ରଥ ପଳକେ, ଏ ବହୁ, ଏ ବହୁ, ଏ ଦୂତୀ କାନ୍ଦୁଛେ କେଁ ଦେଖସି। ଏ, ହେ, କାନ୍ଦୁଛେ। ହଁ, କେଁ କାନ୍ଦୁଛେ? ଏ କାନ୍ଦ ରେ ଭାଇ ଖାଇ, ଏ ରାଣୀ, ଏ ପୁଅ ଖାଇ, ଏ ଝି ଖାଇ, ଭାଇ ଖାଇ ମନେ ଲାଗୁଥିଲା। ଆରେ କପଟରେ ଶଙ୍କୁନି ମାକୁଳ, ଖେଳାଇଥିଲେ ପଶା ଖେଳ, ତୋର ଭାଙ୍ଗିବା ଖେଳ। କପଟରେ ପଶା ଖେଳାଇ ରସେହୁ, କପଟରେ ପଶା ଖେଳାଇ ରସେହୁ। ହରାଇଥିଲେ ପାଣ୍ଡବ କୁଳ, କପଟ କରି ମତେ। ଦେଖ ରେ, ଲୋକ ମରେ ରେ। ଆଗୋ ଭାଲୁ, ନି କହିବ। ଏ ବହୁ, ତାର ନିଶାନି ଚଲବାର୍ ନା। ହଁ, ଚାଲ ପଲାମା। ଇନେ ଯଦି ଜାନଲେ ବେଲେ, ବୁଝିଦେବି, ଚାଲ ପଲାମା। ମୁଇଁ ଆଉ ଥରେ ପିଟବି। ହାଁ? ଇ ଭାଇ ଖାଇ, ମନେ ଲାଗୁଥିଲା ଭାଇ ଖାଇ। ମନେ ଭାଇ ଖାଇ। ଏ ରାଣୀ, ଏ ଝି ଖାଇ। ରକଠିଆ, ଗାଡ଼େ ଯିବୁ, ଖାଲେ ଯିବୁ, ଗାଡ଼େ।